ບັນຍາກາດການລ້ຽງຜີໄທຢູ່ບ້ານດົງທາ ດົງເທິງ ມັນນີ້ບ້ານປາໄລນີ້ນະ ນີ້ ອັນນີ້ນະເປັນຫົວໜ້າໂປ້ເພິ່ນ. ແຕ່ລະປີເດືອນ 3 ເດືອນ 4 ເດືອນ 4 ແຮມ ເອົາແລ້ວ ນີ້ນະເພິ່ນອອກຫຼິ້ນກ່ອນແລ້ວນີ້ ນີ້ ນັ້ນໆໆ ເພິ່ນກຳລັງເຂົ້ານີ້ ເຫັນບໍ່? ບ້ານອື່ນໄປເຫັນຢູ່ບໍ່ແນວນີ້? ປະເພນີນີ້ເພິ່ນລ້ຽງນະ. ແທນກັນ. ຄົນຊົມກັນ ລູກຫຼານ ລູກຫຼານນີ້ຕ້ອງໄດ້ມາເດ້ແຕ່ລະປີ ມາເຕົ້າມານີ້. ເພິ່ນລົງເພິ່ນຫຍັງນີ້ ລູກຫຼານບໍ່ເຫັນ ບໍ່ຄົບໜ້າຄົບຕາ ເພິ່ນໄຫ້ ເພິ່ນໄຫ້ຫາລະ ນັ້ນໆໆໆ ເຂົ້າໄປໃກ້ໆກ່ອນ. ອັນນີ້ແຫຼະ ເພິ່ນຕັດກຳເນີດໃຫ້ເດັກນ້ອຍນີ້ ບໍ່ໃຫ້ເດັກນ້ອຍຮ້ອງໄຫ້ເດ້ນີ້ ເພິ່ນຈະຜູກແຂນໃຫ້ເປັນລູກລ້ຽງເພິ່ນ. ອັນນີ້ນະຍັງນັ່ງເສີຍຢູ່ເນາະ ອັນນີ້ນະ ມັນຍັງບໍ່ທັນຫຼິ້ນເນາະນີ້ເນາະ ຍັງບໍ່ທັນມ່ວນເນາະ ອັນນີ້ນະ ປານໃດແດ່ຈັກຊິມ່ວນນີ້ນະ ເດິກແລ້ວໃດ໋. ເພິ່ນຜູ້ມ່ວນກ່ອນນີ້ນະພີ່ນະ ເອົາແລ້ວພຸ້ນນະ ເອົາແລ້ວບາດນີ້ນະ. ເນຍ ຜູ້ດຽວກໍມ່ວນເປັນເນາະ ໂອ້ຍ ສອງລອບແລ້ວຕິ. ມີຮອດໜ້າ ມີຮອດທະນູພຸ້ນເດ້ ອັນເຄື່ອງເພິ່ນຫຼິ້ນນີ້ ຊ້າງມ້າ ດອກຈິກ ດອກຮັງ ດອກຈຳປາ. ເອົາ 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 ດອກໄມ້ຕົກແລ້ວນະ ນະ ອັນນີ້ກໍກຳລັງອອກແລ້ວບາດນີ້ນະ ອອກແລ້ວ ອອກແລ້ວ ອອກແລ້ວ. ເອົາໃຫ້ເອົາ ໝໍແຄນຍົກອີກແລ້ວ. ອັນນີ້ນະ ຄ້າຍແຕ່ລະອົງ ແຕ່ລະອົງ ເພິ່ນລົງ ອາຫານນະ ເພິ່ນກຳລັງທຳພິທີຢູ່ ແຕ່ລະອົງ ເພິ່ນລ້ຽງຜີໄທ ລ້ຽງຜີໄທ ບຸນກອງແກບ ຢູ່ບ້ານດົງທາ ດົງເທິງເຮົານີ້. ປາດໂທ້ ໃຫ້ມືກ້ອງລະບາດນີ້ນະ ໂອ້ ໂທ້ ໂທ້ ປາດໂທ້ ຫຼາຍອີ່ຫຼີ. ປາດໂທ້ ນີ້ໝໍແຄນ ພໍ່ແຕ້ມ ບ້ານດົງຂວາງ ໝໍແຄນອັນດັບໜຶ່ງ ເຂດດົງທາເຮົານີ້ນະ. ໄດ້ໝົດເນາະ. ເອົາແລ້ວນີ້. ນີ້ ນີ້ ນີ້. ນີ້ອົງໃຫຍ່ ນີ້ອົງໃຫຍ່ ຫົວໜ້າໝູ່ກໍແມ່ນ. ບາງອົງນີ້ສູບໝາກເຜັດພຸ້ນໃດ໋ນີ້ນະ ເພິ່ນລົງຄັກໆ. ເອົາແລ້ວ ເຂົ້າແລ້ວບາດນີ້ນະ ອົງລົງແລ້ວນະບາດນີ້ນະ. ມື້ນີ້ຫຼິ້ນກາງຄືນ ມື້ອື່ນຫຼິ້ນຕອນສວາຍ ເພິ່ນກໍຈົບ. ໂອ້ ເອົາໄມ້ອາຕິກຂຶ້ນແລ້ວ. ຫາກະມາລົງນີ້ ແມ່ຂວັນນີ້ແຫຼະ ຫາກະອາຕິກເຮີ້ຍ ຫຼານເຂົາຍ່າ ຫຼືນ້ອງເພິ່ນ ຫຼານເຂົາຍ່າ ຫຼານເຂົາຍ່ານີ້ ຫຼືນ້ອງສາວເພິ່ນ. ບໍ່ໄດ້ຫຼິ້ນບໍ່ໄດ້ເຂົ້າ ເພິ່ນຫາກະມາຕ້ອງມາສູນນີ້ແຫຼະ ນີ້ນະ. ກິນເຫຼົ້າລະເມັງ. ໂອ້ ຄັກແລ້ວ ຄັກແລ້ວ. ງາມເນາະ ຄົນງາມ. ຄົນມາໃໝ່ລະຟ້ອນງາມ. ສອງສາມປີແລ້ວ ມາສອງສາມປີແລ້ວ. ຢູ່ທາງໃນກໍເຍົາກັນນະ. ທາງຫັ້ນເອົາແລ້ວບາດນີ້ນະ. ໃຫ້ໄດ້ເບິ່ງບັນຍາກາດຫຼາຍຮະ. ນີ້ກາງຄືນ ກາງຄືນ ກາງເວັນກໍຊິແຈ້ງກວ່ານີ້ຢູ່. ຕັກໄງ່ ຕັກໄງ່ຢູ່ພຸ້ນມາກ່ອນນີ້.